জ্ঞানীজন চাহিলে কইলে পিলা তুমি জানিন চণ্ডীরু আউ গোটা শ্লোক নবা কইলে ময়া মায়া প্রসাদেন বিস্ময়া জগত ভবৎ তন্মাত্র বিস্ময় কার্যে যোগনিদ্রা পরং তপ সমাধি বৈশ্য ये दुनिया रे गोटे अदृश्य शक्ति अच्छी से माया नुहे ता ना महामाया महामाया प्रभावेण संसार स्थिति कारिणा तन्मात्र विस्मय कार्ये जोग निद्रा परंग तप हाथ जोड़ी देले समाधि न जानू सुरथ ज्ञानी बोलंती सुरथाए महातप धन से महामाया जन्म विवरण सेदिन कृतांजलि पुटरे निवेदन कले आज सुरथ राजा आज्ञा से महामाया किए केमिति तांकर उत्पत्ति हैला आउ जीव जगत रे सी कहीं व्यापिले आमे से माया को परित्याग करि पारुने पदे भजन बोलिल मेधा कइबे सुरथ समाधि सुनिबे से महामाया केते बेले कहीं की जन्म होइचंत आमको कहीं व्यापी रहिचंत कहिला लोकर मन कोन से सुनिबा लोकंकु लाज लागिब विपरीत कथा भाई किए सुनिब किए सुनिब किए सुनिब कहिला लोकर मन कोन से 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 सुनिला लोकंकु लाज लागिब विपरीत कथा मन किए सुनिब विपरीत कथा मन किए सुनिब अकाल गछरे पड़िछि आंब शहे बरषरे कोइली हब अकाल गछरे पड़िछि आंब शहे बरषरे कोइली हब अकाल गछरे पड़िछि आंब शहे बरषरे कोइली हब बरषरे कोइली हेब शहे बरषरे कोइली हेब 300 बरष से आंब पतिब 300 बरष से आंब पतिब होसे आंबकु किए खाइब विपरीत कथा मन किए सुनिब विपरीत कथा किए सुनिब विपरीत कथा किए सुनिब विपरीत कथा मन किए सुनिब যমুনা নদীরে পড়িছি নাব 16 জন হেলে পারি হইব যমুনা নদীরে পড়িছি নাব 16 জন হেলে পার হইব যমুনা নদীরে পড়িছি নাব 16 জন হেলে পারি হইব যমুনা নদীরে পড়িছি নাব 16 জন হেলে পার হইব 8 জন হেলে সেনা বাবুড়িব 8 জন হেলে সেনা বাবুড়িব কিপরি যমুনা পারি হইব বিপরীত কথা কিয়ে শুনিব বিপরীত কথা মান কিয়ে শুনিব বিপরীত কথা মান কিয়ে শুনিব বিপরীত কথা মান কিয়ে শুনিব লাঞ্জ বাটে তোরই গাব মুখ বাটে কর প্রসব লাঞ্জ বাটে চড়ই গাব মুখ বাটে করে প্রসব লাঞ্জ বাটে তোরই গাব মুখ বাটে করে প্রসব লাঞ্জ বাটে চড়ই গাব মুখ বাটে করে প্রসব 25 বছরি ক্ষীর খাউছন্তি 25 বছরি ক্ষীর খাউছন্তি 25 বছরি ক্ষীর খাউছন্তি 25 বছরি ক্ষীর খাউছন্তি
ବୁଝନ୍ତି ଗାଧୋଇ ନାହିଁ ଷଣ୍ଢର ସଙ୍ଗ ବିପରୀତ କଥା ମାନ କିଏ ଶୁଣିବ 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 ଗୀତ ତିନି ପଦ ଅର୍ଥ ବହୁତ ଭାବରେ ଭଣିଲେ ଦିନ ଅଚ୍ୟୁତ ଗୀତ ତିନି ପଦ ଅର୍ଥ ବହୁତ ଭାବରେ ଭଣିଲେ ଦିନ ଅଚ୍ୟୁତ ଗୀତ ତିନି ପଦ ଅର୍ଥ ବହୁତ ଭାବରେ ଭଣିଲେ ଦିନ ଅଚ୍ୟୁତ ଗୀତ ତିନି ପଦ ଅର୍ଥ ବହୁତ ଭାବରେ ଭଣିଲେ ଦିନ ଅଚ୍ୟୁତ ମୂର୍ଖଙ୍କୁ ଥମାସେ ପାଠୁଆଙ୍କୁ ବର୍ଷେ ମୂର୍ଖଙ୍କୁ ଥମାସେ ପାଠୁଆଙ୍କୁ ବର୍ଷେ ମୂର୍ଖଙ୍କୁ ଥମାସେ ପାଠୁଆଙ୍କୁ ବର୍ଷେ ମୂର୍ଖଙ୍କୁ ଥମାସେ ପାଠୁଆଙ୍କୁ ବର୍ଷେ ପଣ୍ଡିତ ଜୀବନ ବୁଲି ଯିବ ବିପରୀତ କଥା ଜଣ କିଏ ଶୁଣିବ ବିପରୀତ କଥା ମାନ କିଏ ଶୁଣିବ କହିଲା ଲୋକର ମନକୁ ନ ଆସେ କହିଲା ଲୋକର ମନକୁ ନ ଆସେ ଶୁଣିବା ଲୋକଙ୍କୁ ଲାଜ ଲାଗିବ ବିପରୀତ କଥା ମାନ କିଏ ଶୁଣିବ ବିପରୀତ କଥା ମାନ କିଏ ଶୁଣିବ ବିପରୀତ କଥା ଜଣେ କିଏ ଶୁଣିବ ହଉ ଧୀରବର କୌତୁକି ମୋ ଡେରି ବସବର ବିପରୀତ କଥା ମାନ କିଏ କାଲି ପଳା ଅନୁଷ୍ଠାନ ଆଜ୍ଞା ଅତିବ ପ୍ରାଚୀନ ବିପରୀତ କଥା ମାନ କିଏ ନିକଟରେ ରହିଅଛି ଆଜ୍ଞା କେତେ ଅନୁଷ୍ଠାନ ବିପରୀତ କଥା ଜଣେ କିଏ ଶୁଣିଛୁ ଆମେ ସବୁଠାରୁ ଏଇ ଅନୁଷ୍ଠାନ ପ୍ରାଚୀନ ଆଉ ବିପରୀତ କଥା ଜଣେ କିଏ ଆସିଛନ୍ତି ଓଡ଼ିଶାର କେତେ ଗାୟକ ବରଣ୍ୟ ବିପରୀତ କଥା ଜଣେ କିଏ ଶୁଣିବ ଯେଉଁଠାରୁ ଆରମ୍ଭ କାର ହିସାବ ନାହିଁ ମନ ବିପରୀତ କଥା ଜଣେ କିଏ ଶୁଣିବ ଶିଖର ଚଣ୍ଡୀମା ପାଲା ଅନୁଷ୍ଠାନ ପାଖରେ ବଦନ ମୋହନ ଆଉ ବିପରୀତ କଥା ଜଣେ କିଏ ଶୁଣିବ ଭାବରେ ବସନ୍ତି ବୀର ହନୁମାନ ଆଉ ବିପରୀତ କଥା ଜଣେ କିଏ ଶୁଣିବ ସୋମନାଥଙ୍କ ସହିତ ପ୍ରଭୁ ବାଲୁଙ୍କେଶ୍ୱର ଆଉ ବିପରୀତ କଥା ଜଣେ କିଏ ଶୁଣିବ ମା ଦୁଲାରୀ ଦେବୀଙ୍କ ବିରାଜମାନ ସ୍ଥଳ ଏଇ ବିପରୀତ କଥା ଜଣେ କିଏ ଶୁଣିବ ଉତ୍ତରେ ରହିଛି ବାଲ୍ମୀକି ମୁନିଙ୍କ ଆଶ୍ରମ ତା ବିପରୀତ କଥା ଜଣେ କିଏ ଶୁଣିବ ରାଶି ନଦୀ ବହୁ ଅଛି ଆଜ୍ଞା ଏ ଗ୍ରାମ ପାଷେଣ ଆଇ ବିପରୀତ କଥା ଜଣେ କିଏ ଶୁଣିବ ମାଙ୍କ ଦରବାରେ ଆଜି ପାଲା ଉଯାପନ ଆଉ ବିପରୀତ କଥା ଜଣେ କିଏ ଏଥିପାଇଁ ଚଣ୍ଡୀର ଗୋଟିଏ ଅଧ୍ୟାୟ କରୁଛି ପଠନ ଆଉ ବିପରୀତ କଥା ଜଣେ କିଏ ଶୁଣିବ ଯାହାର ଖାଇବା ଆଜ୍ଞା ତା ଗୁଣ ଗାୟନ ଏ ବିପରୀତ କଥା ମାନ କିଏ ଶୁଣିବ ପଇସା ମୋର ବହୁତ ଆବଶ୍ୟକ ଶେଷ ରାତି ଯିଏ ଯେତେ କର ଦାନ ଆଉ ବିପରୀତ କଥା ଜଣେ କିଏ ଜ୍ଞାନୀଜନ ଆପଣମାନେ ବିଚାର କରନ୍ତୁ ସେଇଠି ରାଜ୍ୟହରା ସୁରଥ ସାରେ ସାରେ କଥା ସରିବ ଆପଣ ଯିବେ ଚଣ୍ଡୀପା ଅଧାରୁ ଶୁଣନ୍ତିନି ଯୋଉ ଲେଖା ହେଇନି ଶନି ମେଳା ବହିରେ ଲୋକ ନ ଉଠିବା ପାଇଁ ମେଳା ନ ସରୁ ଯେ ଜନ ଆଜ୍ଞା ପଳାଇବ ଉଠି କନିଷ୍ଠର ତାର ଘରେ ଦେବେ ତିଅରିଷ୍ଟି ଗୋଟିଏ ଅଧ୍ୟାୟ ପୂର୍ଣ୍ଣ କରିବା ଯେତିକି ମତେ ଜଣା ଜ୍ଞାନୀଜନ ରାଜ୍ୟହରା ସୁରଥ ମୋହଗ୍ରସ୍ତ ଆମେ ସମସ୍ତେ ପାଲରେ ବସିଥିବା ମା ଭାବୁଥିବେ ପୁଅ ଖାଇଲା ନା ନାହିଁ ବୋହୁ ବାସନ ଠିକ ଜାଗାରେ ରଖିଲା ନା ନାହିଁ ନାଇଁ ମା ପାଲାରେ ଆଉ ଗୋଟାଏ ତ ମନ କେତେ ଆଡେ ବାଣ୍ଟିବ ତେଣୁ ଅନ୍ୟ ମନସ୍କ ହବ ହେ ଜ୍ଞାନୀଜନ ଏଇଠି ମେଧାମୁନି ବୁଝେଇଲେ କହିଲେ ମହାମାୟାଙ୍କୁ ଜାଣିବ ମହାମାୟା କେମିତି ଜନ୍ମ ହେଲେ କହିଲେ ଅଜନ ମା ଅଖିଳେ ସ୍ୱରୀ
করি সংসার রক্ষা ভোলা রে ভোলা গঙ্গা রো রথা ভোলা রে ভোলা গঙ্গা রো রথা অবনি অঙ্গে বিহরি রাতি কুড়াকু হরি চিন্তার কন্তি মাতা দুষ্ট সংহরি ভোলা রে ভোলা কৃষ্ণ হরি ভোলা রে ভোলা দুষ্ট হরি চন্ডিকা কমলা মঙ্গলা চন্ডিকা কমলা মঙ্গলা নানা রূপে হইছি দেবী